नमस्कार श्रोता बंधु, स्वागत करुच्ची आम यूट्यूब चैनल बिंचिदास शो को। प्रति थर परी आज आउ एक सुंदर कहानी आपण मानक पई आनी आछि। आजिर कहानीटी को रचना करिसंती जोगेश्वर पंडा। हाँ श्रोता बंधु, कथार अछि जे नास्तिक ताकू सबु ओलुटा देखा जाए, ताकू काले ईश्वर दर्शन दियंती नाही। तेबे प्रकृत रे कोन एकता सत्य? सेभଳି एक नास्तिक मानसिकतार कथावस्तु पर ही आज कहानी गतिशील। कहानी शीर्षक नास्तिक। तेरे गल्प भितर को जावा पूर्व पुणी थे कही रखे, जदि आपण मैंने जाए आम चैनल को सब्सक्राइब करे ना अविलंबे सब्सक्राइब करने सह बेल आइकन को दबाई दिंतु। फल आमर समस्त नुआ नोटिफिकेशन आपण ही प्रथम पाइबे। तेरे आज गल्पर शीर्षक नास्तिक, गाल्पिक जोगेश्वर पंडा। केबे भी कौनसी मंदिर को न जीवा नास्तिकतार एकमात्र लक्षण बोली मु भाबु नथिली। तापरे मोर भाबिबा न भाबिबा ईश्वर को कौनसी काम उपरे जो प्रभाव पड़ु नथबो से कथा मध्य निश्चित थिली। तेणु मु मो हिसाब रे जोंठी रहिबा कथा, जोंठी की जीवा आसीबा करिबा कथा ही करुथिली। जहा करणीय ता करुथिली, जा अकर्तव्य ताठू मध्य विरत रहुथिली। ए सबु सत्वे से दिन प्रातः काल रे मु जोंठी थिली मोर सेठी रहिबार नथिला। तथापि थिली। धवल वस्त्र परिहित जने गोरा तथा उच्चा और बलवान भली देखा जाउतबा व्यक्ति गोटे इशारा ही मु केमिति तांकर अनुधावन कली ता मु निजे मध्य जानु नथिली, किंतु तांको अनुसरण ही करुथली। हठात व्यक्ति जनक भिड़ भितर कुआड़े उभान होई गले। सेही जगार ही व्यक्ति जनक कुआड़े गायब हो गले, जोंटी अपेक्षाकृत अधिक गहली थिला। भिड़ काटी मु आगु को गली और तांको खोजिबा बदल रे गोटिए परे गोटे 22टी पाहाच चढ़ी गोटे निर्दिष्ट स्थान रे पहुंचली, जोंठी किछि भिड़ नथिला। किछि वर्ष तले मु एठिका आसीथिली। मोर मने पड़िला सेतबेले किंतु आजि भली एति खां खां नथिला। ई जागा अजस्र गहली, लोक सब ठेलाफेला हेबा भली अवस्था। आज किंतु जणे हेले नाही। मते टिके आश्चर्य और संकोच लागिला। आश्चर्य लागिला गहली न देखी और संकोच लागिला मते ए अवस्था कहीं देखीदेनी तो। मु सेतबेलू जो वस्त्र परिधान करथिले ता से स्थान पर उपयुक्त नथिला। कि अद्भुत कथा! मु जेतबेले प्रथमे धाड़ी रे ठिया होइतिली और से धवल वस्त्र परिहित ब्राह्मणर इशारा रे ए स्थान भीतर को प्रवेश कली, सेतबेले मु मध्य जने ब्राह्मण वेशरे थिली, एहा मोर ठीक मने अछि। अथच एबे मो अंटारे लुंगी, गोटे कला धला छकी पड़िथिबा हाफ सार्ट, मुंडर गोटे गोलिया टोपी। मो मुह उपरे हाथ बुले आनिला बेलू निशटा गायब हो जाइछि और छागलंक परी पुंजे हेबो दाढ़ी लंबी आछि। ए कि अवस्था मनीषर! भल धर्म संकट रे पड़िली। मो मने मने भाबिली, मोर गति किंतु स्थिर हो न थाए। मो आगे चली थाए। एतिके बेले केही जने आसी अटकैबा आवश्यक थिला, किंतु केही बारण करू नथुले मोर गति को। मु सेठु डाहाण को बुली किछि बाट आगे गला पर पुणी थे डाहाण को बुली जोटी पहुंचली, सेठी थिला भଳି की भଳି खाइबा। माटी पात्र सबरे अन्न, डाली, साग, बेसर, महुर, खीरी, पिठा, लडू, पेड़ा आदि अनेक मिष्टान्न। मु टिके खाद्यप्रिय मनीष, तेणु सेठी कदली पत्रटी धरी बसी पड़िली। आश्चर्यर कथा होला, सेठी मध्य वितरक व्यतीत आउ केही खाइबा पाई नथिले। जणे मते बाड़ी देले मो मन मुताबक खाइबा। मु मन भरी खाइली। या पूर्वर किंतु मु जो थरुटी ही आसीथिली सेतबेले एई जगार ही प्रबल गहली। एमिति गहली थिला जे मोर मने अछि मु सेदिन खाइबा को मुठे न पाई निराश रे फेरी जाइथिली। से जा भी हो, मोर पेट भरिला, मन भी भरिला। मु से जगार बाहरी आसिली और मो मन जुआडे डाकिला सियाडे गली। मो मन डाकिला मु टिके भीतर को जीवी। भीतर को माने मु जोटी थिली आहुरी भीतर को। हेले भीतर को जीवाको हेले अनेक भिड़ काटी जीवाको हुए। ढेर ठेलापेला, एमिति ठेलापेला जे मनीष रुंधी होइजिव। अवश्य मु देखिली आग भली टिके हेले गहली नाही। मोर निज उपरे अविश्वास हैला। मते लागिला मु स्वप्न देखु थाई पारे बोली मु भाबिबा पछरे दुईटी दृढ़ कारण थिला। प्रथमटी हैला, मु जेमितिया लोक एभली स्थान को आसीबार कोनो प्रयोजन मोर नाही। एवं द्वितीय कारणटी है मोर जो अवस्था, ये अवस्था ए रूप में हुए तो ये स्थान को कहीं आसी नाहांती कि भविष्य में आसबार साहस करेंगे। किंतु मु सेठी थिली और मोर स्थितावस्था को नहीं निजको निजे प्रश्न करुथली।
ଏତେ ସବୁ ସତ୍ୟ ଗୋଟିଏ ଅନବରତ କାମ ମୋର ଚାଲିଥିଲା, ତାହା ହେଲା ମୋର ପାଦ କୋଉଠି ବି ସ୍ଥିର ହେଉନଥିଲା, ବରଂ ଗତିଶୀଳ ଥିଲା। ମୁଁ ଆହୁରି ଭିତରକୁ ପ୍ରବେଶ କଲି, ଯେଉଁଠି ଅନେକ ଠେଲାଫେଲା ଭିଡ଼ ହୁଏ ବୋଲି ଶୁଣିଥିଲି। ସେଠି ବି ଜନଶୂନ୍ୟ ଅବସ୍ଥା। ଖାଲି ଯାହା ଜଣେ ଅଧେ ବ୍ରାହ୍ମଣ ବେଶରେ ଥିଲେ। ବ୍ରାହ୍ମଣ ବେଶରେ ବୋଲି ଏଇଥିପାଇଁ ସେମାନେ ପ୍ରକୃତରେ ବ୍ରାହ୍ମଣ ବି ହୋଇପାରନ୍ତି ମୋ ଭଳି। ଅବିକଳ ମୋ ଭଳି ତାଙ୍କର ବି ବେଶ ହୁଏତ ବଦଳୁଥାଇପାରେ ଥରକୁ ଥର। କେତେବେଳେ କୋଉ ରୂପ, ଯେମିତି ମୋର ରୂପ ପୁଣି ଥରେ ବଦଳି ସାରିଥିଲା। ସୁଟ୍ ଟାଇର ନୀରବ ଗମ୍ଭୀରତା ମୋ ଶରୀରକୁ ଢାଙ୍କି ଦେଇଥିଲା। ବେକରେ ଝୁଲୁଥିଲା କ୍ରୁଶର ଗୋଟେ ଲକେଟ୍। ଏସବୁ କେତେବେଳେ ବଦଳି ଯାଇଥିଲା ମୁଁ ଜାଣିବାର ଅବକାଶ ବି ପାଇପାରିନଥିଲି। ତେଣୁ ମୋର ମନେ ହେଉଥିଲା ଏଠି ଥିବା ଏମାନଙ୍କ ବେଶ ଯେ କୌଣସି ମୁହୂର୍ତ୍ତରେ ନ ବଦଳିବ କିଏ କହିବ। ମୋର ମନେ ହେଲା ମୁଁ ସମତେ ଏଠି ଉପସ୍ଥିତ ସମସ୍ତେ ଜଣେ ଜଣେ ବହୁରୂପୀ, ଅଥବା ଏ ସ୍ଥାନର ଏହା ବିଶେଷତ୍ୱ ଯେ ଏଠିକି ଯିଏ ଆସୁଛି ତାର ରୂପ ପ୍ରତି ମୁହୂର୍ତ୍ତରେ ବଦଳି ଯାଉଛି। ତେଣୁ ମୁଁ ସେମାନଙ୍କୁ ବ୍ରାହ୍ମଣର ଖୋଳପା ପିନ୍ଧିଥିବା ଜଣେ ଜଣେ ମଣିଷ ବୋଲି ଭାବି ଆଗେଇ ଚାଲିଲି ଆହୁରି ଭିତରକୁ। ସେମାନେ ଅବଶ୍ୟ ମୋତେ ବାରଣ କରୁନଥିଲେ। ମୋର ହେତୁ ହେବା ଦିନଠୁ ଏଭଳି ବେଶଧାରୀ କେହି କେବେ ଭିତରକୁ ପ୍ରବେଶ କରିବାର ମୁଁ ଶୁଣି ନାହିଁ। ସମ୍ଭବତଃ ଏହା ପ୍ରଥମ ହୋଇଥାଇପାରେ। ମୁଁ ଆହୁରି ଭିତରକୁ ଗଲାପରେ ଲକ୍ଷ୍ୟ କଲି ନିଜକୁ ଆସ୍ତିକ ମନେ କରୁଥିବା ଲୋକମାନେ ଯେଉଁ ନିର୍ଦ୍ଦିଷ୍ଟ ଆଲୁଅ ଓ ପବନ ରହିତ ସ୍ଥାନରେ ତାଙ୍କର ଈଶ୍ୱରଙ୍କୁ ଗୋଟେ ପ୍ରକାର ବନ୍ଦୀ କରି ରଖନ୍ତି ପ୍ରତି ରାତିରେ, ସେ ଆଜି ମୁକ୍ତ। ସେ ଆସ୍ଥାନଟି ଶୂନ୍ୟ। ନା ସେଠି ଅଛନ୍ତି ବନ୍ଦୀ ଈଶ୍ୱର, ନା ଅଛି କିଛି ତାଙ୍କର ଚିହ୍ନବର୍ଣ୍ଣ। ମୁଁ ସେ ଆସ୍ଥାନ ଚାରିପଟେ ଗୋଟେ ଘେରା ପ୍ରଦକ୍ଷିଣ କଲାପରେ ନିଶ୍ଚିତ ହେଲି ଯେ ଈଶ୍ୱର ମଧ୍ୟ କେବେ କେବେ ଉଭାନ ହୋଇଯାଆନ୍ତି। ପ୍ରକୃତ କଥା ହେଲା, ମୁଁ ଈଶ୍ୱରଙ୍କୁ ଖୋଜୁନଥିଲି। ତଥାପି ତତ୍କ୍ଷଣାତ୍ ମୁଁ ଓଡ଼ିଆ କ୍ୟାଲେଣ୍ଡର ଦେଖିବା ଉଦ୍ଦେଶ୍ୟରେ ମୋବାଇଲ କାଢ଼ିଲି। ଆଜି କ'ଣ କିଛି ବିଶେଷ ତିଥିବାର କି ପର୍ବ ଅଛି କି ଈଶ୍ୱରଙ୍କର? ଆଉ ସେଇଥିପାଇଁ ବୋଧେ ସେ ନିଜ ଆସ୍ଥାନରେ ନ ରହି କୁଆଡ଼େ ଉଭାନ ହୋଇଯାଇଛନ୍ତି। କିନ୍ତୁ ଦୁର୍ଭାଗ୍ୟର କଥା, ମୋବାଇଲର ସେ ଓଡ଼ିଆ କ୍ୟାଲେଣ୍ଡର ଆପ୍ଟି ବି ଠିକ୍ ଏଇ ଈଶ୍ୱରଙ୍କ ପରି କୁଆଡ଼େ ଆଉ ଦେଖାଯାଉନି। ସେ ଗମ୍ଭୀରା ଭିତରେ ନେଟୱାର୍କ ବି ନାହିଁ। ମୁଁ ବ୍ୟସ୍ତ ହୋଇ ପଡ଼ିଲି। ମୋ ମନ ଭିତରେ ଅସ୍ୱସ୍ତି ଅସନ୍ତୋଷର ଗୋଟେ ସମ୍ମିଳିତ ସ୍ୱର ଏକାଥରକେ ଉଦ୍ରେକ ହୋଇ କହି ପକେଇଲି, ପ୍ରଥମ କଥା ହେଲା ତୁ ତ ଏଠିକି ଆସିବାର ନଥିଲା। ଯଦି ବି ଆସିଲୁ ତାହେଲେ ଏତେ କଥା ଚିନ୍ତା କରୁଛୁ କାହିଁକି? ତୁ ଆସିଥିଲୁ ଯେଉଁ କାମରେ ସେ କାମ କର। ମୁଁ ପୁଣି ନିଜକୁ ନିଜେ ସ୍ୱାଗତୋକ୍ତି କଲି। ମୁଁ କୋଉ କାମରେ ଆସିଥିଲି ତାହେଲେ? ମୁଁ ପୁରାପୁରି ଭୁଲି ଯାଇଥିଲି ଯେ ମୁଁ କ'ଣ ପାଇଁ ଆସିଥିଲି ଏଠିକି। ଆଉ ସେଠି ଗୋଟେ ମିନିଟ୍ ବି ରହିବାକୁ ଇଚ୍ଛା ହେଲାନି ମୋର। ମୁଁ ବାହାରି ଆସିଲି ସେଠୁ ବାମ ପଟ ଦେଇ। ବାହାରକୁ ଆସୁ ଆସୁ ଦେଖିଲି ଗୋଟେ ବଡ଼ ବେଦୀ ଉପରେ ପୁଞ୍ଜେ ବ୍ରାହ୍ମଣ ଗୋଡ଼ ଉପରେ ଗୋଡ଼ ରଖି ମଠର ମହନ୍ତଙ୍କ ଭଳି ବସିଛନ୍ତି। ମୁଁ ତାଙ୍କ ପାଖକୁ ଯାଇ ଘଟିଥିବା ଘଟଣାରେ ତାଙ୍କ ଆଗରେ ଦୋହରାଇଲି। ସେମାନେ ସବୁ ଶୁଣିଲେ ମୁଣ୍ଡ ଟୁଙ୍ଗାରି ଟୁଙ୍ଗାରି, ଆଉ ଶେଷରେ ସମସ୍ତେ ଏକ ତଥା ସମସ୍ୱରରେ କହିଲେ, ତୁମେ ଜଣେ ନାସ୍ତିକ, ତେଣୁ ପ୍ରଭୁ ତୁମକୁ ଦର୍ଶନ ଦେଲେଣି। ମୋର ନିଜର ନାସ୍ତିକତାକୁ ସ୍ୱୀକାର ନ କରି ମୁଁ ଫେରି ଆସିଲି ସେଠୁ। ମୁଁ ତ କେଉଁ ପ୍ରଭୁଙ୍କୁ ଦର୍ଶନ କରିବା ଉଦ୍ଦେଶ୍ୟରେ ଟିକେ ଆସିନଥିଲି। ମୁଁ ମନେ ମନେ ଭାବିଲି, ଆଉ ନିଶ୍ଚିତ ହେଲି ଯେ ପ୍ରକୃତିରେ ମୁଁ ନାସ୍ତିକ ନୁହେଁ। ମୁଁ ପୁଣି ଥରେ ଓହ୍ଲେଇ ଆସୁଥିଲି ସେଇ 22 ପାହାଚ ଦେଇ, ଯେଉଁ ପାହାଚ ଦେଇ ମୁଁ ପ୍ରଥମରେ ଚଢ଼ିଥିଲି। ମୁଁ ଫେରି ଆସୁଥିଲି ଗୋଟେ ଦୃଶ୍ୟମାନ ସଂସାର ଭିତରୁ, ଅଥଚ ପ୍ରବେଶ କରୁଥିଲି ଆଉ ଗୋଟେ ଅଦୃଶ୍ୟ ବ୍ରହ୍ମାଣ୍ଡ ଭିତରକୁ, ଯେଉଁଠି କେବଳ ଶୂନ୍ୟ ଶୂନ୍ୟ ଓ ମହାଶୂନ୍ୟ। ଶୁଣୁଥିଲେ ଗାଳ୍ପିକ ଯୋଗେଶ୍ୱର ପଣ୍ଡାଙ୍କର ଏକ ଭିନ୍ନ ସ୍ୱାଦର ଗଳ୍ପ ନାସ୍ତିକ। ହଁ ଶ୍ରୋତା ବନ୍ଧୁ, କାହାଣୀର ମୁଖ୍ୟ ଚରିତ୍ର ସେଦିନ ତା ଅଜାଣତରେ ପହଞ୍ଚି ଯାଇଥିଲା ମହାପ୍ରଭୁଙ୍କ ରତ୍ନ ସିଂହାସନ ନିକଟରେ। 22 ପାହାଚରେ ଚଢ଼ିବା ଠାରୁ ଆନନ୍ଦ ବଜାର ପ୍ରସାଦ ପାଇବା ସବୁକିଛି ସ୍ୱାଭାବିକ ହୋଇଥିଲେ ବି ତାର ଯେମିତି ମନେ ହେଉଥିଲା ଏସବୁ ସ୍ୱପ୍ନ ତା ପାଇଁ। ଆଉ ସେଥିପାଇଁ କୁହାଯାଏ, ବିଶ୍ୱାସ ମିଳଇ ହରି ତର୍କେ ବହୁଦୂର। ନାସ୍ତିକର ଦୃଷ୍ଟିରେ ଦୁନିଆଟା ଅନ୍ଧାର, ଏ ଯେମିତି କାହାଣୀରେ ପ୍ରତିଫଳିତ ହୋଇଛି। ଆଶା କାହାଣୀଟି ଆପଣମାନଙ୍କୁ ନିଶ୍ଚିତ ଭଲ ଲାଗିଥିବା। ଯଦି ଭଲ ଲାଗିଥାଏ ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିବାକୁ ଆଦୌ ଭୁଲିବେନି। ମୁଁ ପୁଣି ଆସିବି ଆସନ୍ତା ସପ୍ତାହରେ ଆଉ ଏକ ସୁନ୍ଦର କାହାଣୀ ନେଇ। ସେ ଯାଏ ରହୁଛୁ, ନମସ୍କାର।